ଆର୍ ସାର୍, ଆଜି ମାସାରେ ଭେଟ୍ ପଡ଼ିଛୁ। ହଁ, ଆଜ୍ଞା କହିଛେଁ, ଶବରଣୀ ଘରେ ଅଇଁଠା କେନ୍ତା କରି ଖାଇଲେ? ହଁ। ଶବରଣୀ ଘରେ ଭଗବାନ ଅଇଁଠା କେନ୍ତା କରି ଖାଇଲେ? ହଁ। ଏବଂ ମୃଗୁଣୀକେ କାଁ ବିପଦ ପଡ଼ିଥିଲା? ଇଟା ବି ପଚରେଇଛନ୍। ହେଲେ, ହଁ, ପାରେକେ ଦୁହିଟା କହିଦେମି ଆଜ୍ଞା। ଟିକେ ଧୈର୍ଯ୍ୟ ଧରିକରି ଥାଉଁ। ହଁ, ଟିକେ ଧୈର୍ଯ୍ୟ ଧରି ଥାଉଁ। ତାପରେ ଆମେ କହିଦେମା। ହଁ, ହଁ। ହଁ, ହେଲେ ମୋର୍ ମାଇ ଘର କବାଟ କେନ୍ତା କରି ଖୋଲବେ, ତାକଟା ହୋ କହେସି। ତାପରଟା ଆଗ କୁହ। ଆଜ୍ଞା, ବାବୁ। ଜଗନ୍ନାଥଙ୍କର ପାଦ ନାଇଁନ, ହଁ, ହଁ। କର୍ଣ୍ଣ ନାଇଁନ, ଆଖି ନାଇଁନ, ବାବୁରେ ହସ୍ତ ନାଇଁନ, ଗୋଡ଼ ନାଇଁନ। କାହିଁକି? କାହିଁକି? ତାହେଲେ ବୁଝିଦେମା। ଆଗୋ ସତ୍ୟ ଯୁଗର କଥା ଶୁଣ ଗୋ ଧନ, ଆର୍ କୁମ୍ଭୀର ଧଇଲା ରେ ଗଜ ଚରଣ। ଆଗୋ ସତ୍ୟ ଯୁଗର କଥା ଶୁଣ ଗୋ ଧନ, ଆର୍ କୁମ୍ଭୀର ଧଇଲା ରେ ଗଜ ଚରଣ। ଗଜ ଡାକନ୍ତେ ଶୁଭିଲା ମୋ କର୍ଣ୍ଣ, ଧନରେ ଗଜ ଡାକନ୍ତେ ଶୁଭିଲା ମୋ କର୍ଣ୍ଣ। ଆଗୋ ଚକ୍ରେ ସେ କୁମ୍ଭୀରକୁ ମୁଇଁ କଲି ନିଧନ ଯେ, ଶାପ ଦେଲା ସେ କୁମ୍ଭୀର। ଆର୍ ବିନା ଦୋଷେ ମତେ ହୋ କିମ୍ପାଇଁ ମାଇଲ, ପ୍ରଭୁ ବିନା ଦୋଷେ ମତେ ହୋ କିମ୍ପାଇଁ ମାଇଲ। ଆର୍ ନ ରହିବ କର୍ଣ୍ଣ ତୋର କଳି ଯୁଗେ, ନ ରହିବ କର୍ଣ୍ଣ ତୋର, ନ ରହିବ କର୍ଣ୍ଣ ତୋର କଳି ଯୁଗେ, ଏହି ଅଭିଶାପ ମୋର କଳି ଯୁଗେ ରେ, ଏହି ଅଭିଶାପ ମୋର। ବାବରେ ସତ୍ୟ ଯୁଗର କଥା ଶୁଣ ଗୋ ଧନ, କୁମ୍ଭୀର ଧଇଲା ଗଜ ଚରଣ। ସତ୍ୟ ଯୁଗରେ ବାବରେ କୁମ୍ଭୀର ଥିଲା କେନ୍ ଜାଗାରେ? ସମୁଦ୍ରରେ ଥାଏ। ଏନ୍ତା ବତରେ ସେ ଗଜରାଜ ପାଣି ପିଇ ଯାଇଛନ୍ ବା ହସ୍ତି ପାଣି ପିଇ ଗଲା ବୋଲିକି କୁମ୍ଭୀର ତାର ଚରଣକେ ଧରି ପକେଇଛନ୍। ଯେତେବେଳେ ଧରି ପକାଲେ, ସେଇ ସମୟରେ ବାବରେ ଗଜ ଆର୍ତ୍ତ ଚିତ୍କାର କଲା, "ହେ ନାରାୟଣ, ହେ ନାରାୟଣ, ମତେ ରକ୍ଷା କର, ରକ୍ଷା କର" ଦେଲା ବଇଲେ, ବାବରେ ସେଇ ସମୟରେ ଭଗବାନ କେନେ ଥିଲେ? ବୈକୁଣ୍ଠରେ ଥିଲେ ସେଇ ସମୟରେ। ହଁ। ଏବଂ ବାବରେ ସମୁଦ୍ରରୁ ବୈକୁଣ୍ଠ କେତେ ଦୂରତା ହେବା? କେତେ ଦୂରତା? ବାବରେ ପୁରାଣ ମତରେ ଲକ୍ଷେ ଯୋଜନ ହେବା। ହେଁ, ସେ ଲକ୍ଷେ ଯୋଜନରେ ଥାଇକିରି ବାବରେ ସେ ଗଜର ଡାକକେ ଭଗବାନ ଶୁଣିଥିଲେ। ଆର୍ ସେ ଗଜର ଡାକକେ ଶୁନିକରି ଯେତେବେଳେ କୁମ୍ଭୀରକେ ମାରିଥିଲେ ସୁଦର୍ଶନ ଚକ୍ରରେ, ହଁ। ସେଇ ସମୟରେ କୁମ୍ଭୀର ଅଭିଶାପ ଦେଲେ, ହେ ଭଗବାନ, ତମେ ଲକ୍ଷେ ଯୋଜନରୁ ଗଜ ଡାକିଦେଲେ, ତମେ ଶୁନି ପାଇଲ, ତମର କାନଟା ଶୁଭଲା, ଏଇ ତମର କାନଟା ଶୁଭଲା ବୋଲିକି ତମେ ମତେ ମାରିଦେଲ, ହେ ତମର କର୍ଣ୍ଣ ନାଇଁ ରହୁ ବୋଲିକି ଯେତେବେଳେ ଅଭିଶାପ ଦେଲେ, କୁମ୍ଭୀର ଅଭିଶାପ ପରେ କଳି ଯୁଗରେ ଭଗବାନଙ୍କର କର୍ଣ୍ଣ ନାଇଁନ। କର୍ଣ୍ଣ ନାଇଁନ। ଏଟା ସତ୍ୟ ଯୁଗ ଗଲା। ଏଟା ସତ୍ୟ ଯୁଗର କଥା। ଆଗୋ ତ୍ରେତୟା ଯୁଗରୁ ଗୋ କଥାକୁ ଶୁଣ। ଏ ଧନରେ ତ୍ରେତୟା ଯୁଗର ଗୋ କଥାକୁ ଶୁଣ। ଆଗୋ, ଆଗୋ କିଷ୍କିନ୍ଧ୍ୟାର ଅଟେ ଗୋ ବାଣୀ ରାଜନ। ଧନରେ କିଷ୍କିନ୍ଧ୍ୟାର ଅଟେ ଗୋ ବାଣୀ ରାଜନ। ହଁ। ଆଗୋ ମହାନିମ୍ବ ବୃକ୍ଷ ଉହାଡ଼ ଗଲି। ଆର୍ ଶର ନିକ୍ଷେପି ବାଣୀବଦ୍ଧ କଲି ଯେ। ଧନରେ ବାଣୀ ଦେଲା ଅଭିଶାପ। ଆର୍ ବିନା ଦୋଷେ ମତେ ହୋ କିମ୍ପାଇଁ ମାଇଲ। ପ୍ରଭୁ ଯେଉଁ ହସ୍ତେ ତୁମେ ହୋ ମୋର ପ୍ରାଣ ନେଲ। ପ୍ରଭୁ ଯେଉଁ ହସ୍ତେ ତୁମେ ହୋ ମୋର ପ୍ରାଣ ନେଲ। ଆରେ ନ ରହିବ ସେହି ହସ୍ତ କଳି ଯୁଗେ, ଏହି ମୋର ଅଭିଶାପ। ନ ରହିବ ସେହି ହସ୍ତ କଳି ଯୁଗେ, ଏହି ମୋର ଅଭିଶାପ କଳି ଯୁଗେ ରେ, ଏହି ମୋର ଅଭିଶାପ। ବାବରେ ତ୍ରେତୟା ଯୁଗର କଥାକୁ ଶୁଣ, ଆର୍ କିଷ୍କିନ୍ଧ୍ୟାର ଅଟେ ବାଳୀ ରାଜନ। ବାଳୀ ଏବଂ ସୁଗ୍ରୀବ ଦୁଇ ଭାଇ, ଭାଇକେ ଭାଇ ମାରଗାଲି ହେଲା ବେଲେକେ ଏନ୍ତା ବତରେ ରାମଚନ୍ଦ୍ର ଭଗବାନ ଗଲେ, ଆର୍ ସେ ମହାନିମ୍ବ ବୃକ୍ଷ ଉହାଡ଼ରେ ଥାଇକରି ଯେନ୍ ଶର ନିକ୍ଷେପ କରିଦେଲେ, ବାଳୀକେ ବଦ୍ଧ କରିଦେଲେ। ବାଳୀ ଅଭିଶାପ ଦେଲା, ହେ ଭଗବାନ, ବିନା ଦୋଷେ ମତେ ତମେ କାହାର ଯେ ମାରିଦେଲ? ଆମେ ତ ଭାଇକେ ଭାଇ ମାରଗାଲି ଲାଗୁଥିଲୁ, ତୁମର କାଏଁ କଲ ଯେ ତମେ ମାରିଦେଲ? ଯେନ୍ ହାତେ ତମେ ମାରିଛ ଭଗବାନ, ହେ ତମର ହସ୍ତ ନାଇଁ ରହୁ ବୋଇଲି ଅଭିଶାପ ଦେଇଥିଲେ ବୋଲିକିରି, ଏଣୁକରି କଳି ଯୁଗରେ ଭଗବାନଙ୍କର ବାଳୀ ରାଜାଙ୍କର ଅଭିଶାପରେ ଭଗବାନ ଜଗନ୍ନାଥଙ୍କର ହସ୍ତ ନାଇଁ। ହେଲେ ଏଟା ସତ୍ୟ ଏବଂ ତ୍ରେତୟା ଗଲା। ତାପରେ? ତାପରେ ଦ୍ୱାପର ଯୁଗର କଥା। ଦ୍ୱାପର ଯୁଗର କଥା କହେମି। ହଁ। ଇଟା କେଡ଼େ ସୁନ୍ଦର କଥାଟେ ଆଜ୍ଞା, ମାନେ ଆପଣ ମାନେ ବୁଝିଲେ ବହୁତ ସୁନ୍ଦର ଲାଗବା। ଆଗୋ ଦ୍ୱାପରେ ଭୀମ ଆର୍ ଦୁର୍ଯ୍ୟୋଧନ ଯୁଦ୍ଧ। ଆର୍ ଗଦା ପିଟଇ ଭୀମ ଅପ୍ରମାଦ। ଧନରେ ଗଦା ପିଟଇ ଭୀମ ଅପ୍ରମାଦ। ଗଦା ପିଟଇ ଭୀମ ଅପ୍ରମାଦ। ଆଖି ଠାରିଲି ଜାନୁ ଦେଖାଇଣ। ଆଖି ଠାରିଲି ଜାନୁ ଦେଖାଇଣ। ଆର୍ ତେନୁ ଭୀମ କଲା ତାର ଜାନୁ ଭଗ୍ନ ଯେ। ସାପ୍ୟ ଦେଲା ଦୁର୍ଯ୍ୟୋଧନ। ଆରେ ତୁ ଠାରିଲୁ ବୋଲି ହୋ ମତେ ସେ ମାଇଲା, ଆର୍ ତୁ ଠାରିଲୁ ବୋଲି ହୋ ମତେ ସେ ମାଇଲା। ଆରେ ନ ରହିବ ତୋର ନୟନ କଳି ଯୁଗେ, ଆଖି ପତା ମୋର ନାହିଁ ଜାଣ କଳି ଯୁଗେ ରେ, ଆଖି ପତା ମୋର ନାହିଁ ଜାଣ। ଆଖି ପତା ମୋର ନାହିଁ ଜାଣ କଳି ଯୁଗେ ରେ, ଆଖି ପତା ମୋର ନାହିଁ ଜାଣ କଳି ଯୁଗେ ଗୋ, ଆଖି ପତା ମୋର ନାହିଁ ଜାଣ। ବାବୁରେ, ତ ଦ୍ୱାପର ଯୁଗର କଥା କାଣା ହେଇଛେ? ବାବୁରେ, ଯେତେବେଳେ ପଞ୍ଚୁ ପାଣ୍ଡବ, କୌରବ ଏବଂ ପାଣ୍ଡବ ଏମାନେ ଭାଇକେ ଭାଇ, ଦୁଇ ଭାଇ ମାରଗାଲି ହଉଥିଲେ ବା, ହଁ। ମହାଭାରତ ଯୁଦ୍ଧ ହେଉଥିଲା, ଯେତେବେଳେ ପାଣ୍ଡବ ଏବଂ କୌରବ, କୌରବମାନେ ହାରିଗଲେ ବା, ବାବୁରେ, ତ କୌରବମାନେ ଯେତେବେଳେ ହାରିଗଲେ, ହଁ। ପାଣ୍ଡବମାନେ ଜିତିକରି ତାର ମା କୁନ୍ତୀ ରାନୀ ଠାନକେ ଗଲେ। ହଁ। ଆର୍ କୁନ୍ତୀ ରାନୀକେ କାଁ ବଏଲେ? କାଁ ବଏଲେ? ମା ଗୋ, ମା ଗୋ, ଆମେ ଆଜି ଯୁଦ୍ଧରେ ଜିତି ଗଲୁ ଗୋ ମା, ହଁ। କୌରବମାନଙ୍କୁ ହରେଇ ଦେଲୁ ଗୋ ମା, ତାହାକୁ ମାରିଦେଲୁ ଗୋ ମା। ତାହେଲେ ବଏଲେ, କୁନ୍ତୀ ରାନୀ କାଁ ବଏଲେ? କାଁ ବଏଲେ? ଠିକ କଲ ରେ ମୋର ପୁଅମାନେ, ଠିକ କଲ ରେ ମୋର ବେଟାମାନେ, ହେଲେ ବା ମାନେ କଥା ପଦେ କହ ବଏଲେ। ଯେ ଦୁର୍ଯ୍ୟୋଧନକେ କିଏ ମାଇଲ କହ? ତାହାକେ ମୁଇଁ ପହେଲା ଅର୍ଘ୍ୟ ବନ୍ଦାପନା କରିମି ରେ ବେଟାମାନେ ଦେଲେ ବଏଲେ, ବାବୁରେ, ଦୁର୍ଯ୍ୟୋଧନକେ ମାରବାରଟା ଭୀମସେନ ତ ମୁଇଁ ନାଇଁ ଜାନି ବଏଲେ। ବାବୁରେ, ସହଦେବ ମନ୍ତ୍ରୀ ମୁଇଁ ବି ନାଇଁ ଜାନି ବଏଲେ। ହଁ। ବାବୁରେ, ଆର୍ ତାପରେ ନକୁଳ ବି ମୁଇଁ ନାଇଁ ଜାନି ବଏଲେ। ହଁ। ବାବୁରେ, ଅର୍ଜୁନ ବି ମୁଇଁ ନାଇଁ ଜାନି ବଏଲେ। ହଁ। ହଁ, ତାପରେ ଧର୍ମରାଜ ଯୁଧିଷ୍ଠିର ମଧ୍ୟ ମୁଇଁ ବି ତ କେତେବେଳେ ନାଇଁ ମାରି। ହଁ, ହଁ। ବାବୁରେ, ଭୀମସେନ ସେ ଜାଗାରେ ପ୍ରତିଜ୍ଞା କଲେ। ହଁ। କାଁ ବଏଲେ? କାଁ ବଏଲେ? ହଁ, ତାହେଲେ ଦୁର୍ଯ୍ୟୋଧନ ଯେନ୍ ଜାଗାରେ ହେଲେ ବଞ୍ଚିଥିବା ଗୋ ମା। ହଁ, ହଁ। ଆଜି ସନ୍ଧ୍ୟା ସୁଦ୍ଧା ଯଦି ମୁଇଁ ଦୁର୍ଯ୍ୟୋଧନକେ ନାଇଁ ମାରୁଛେ ଗୋ ମା, ତାହେଲେ ମୁଇଁ ନିଜେ ଅଗ୍ନି ଜାଳି ହେଇକରି ଜିଅନ୍ତା ମରିଯିମି ଗୋ ମା ବଏଲେ। ଆର୍ ତାପରେ ଯେତେବେଳେ ଦୌଡ଼ି ଦୌଡ଼ି ଗଲେ, ଦୁର୍ଯ୍ୟୋଧନକେ ଖୋଜି ଯାଇଛନ୍। ହଁ। ଦୁର୍ଯ୍ୟୋଧନ ସେ ସମୟରେ କେନେ ଥିଲା? କେନେ ଥିଲେ ଗୋ ବାବୁ? ବ୍ୟାସ ସରୋବର ଯାଇକରି ଥିଲା, ଲୁଚି ଥିଲା। ବା ବ୍ରହ୍ମ ପୋଖରୀରେ ଯାଇକରି ଥିଲା। ତାପରେ ତାକେ ଯାଇକରି ଭୀମସେନ ଡାକଲେ, ତିନଟା ରଡ଼ି ଯେତେବେଳେ ଦେଇଦେଲେ, ବାବୁରେ, ସମ୍ଭାଳି ନାଇଁ ପାରିଲା, ବାହାରି ଆଲା। ହଁ। ସେ ବ୍ୟାସ ସରୋବର ଭିତରୁ ବାହାରି ଆଲା। ସେଇ ସମୟରେ ଭୀମ ଆର୍ ଦୁର୍ଯ୍ୟୋଧନ ଯୁଦ୍ଧ ଲାଗଲା। ହଁ, ହଁ। ବାବୁରେ, ଭୀମ ଆର୍ ଦୁର୍ଯ୍ୟୋଧନ ଯୁଦ୍ଧ ଯେତେବେଳେ ଲାଗଲା, ଗଦା ପିଟଇ ଭୀମ ପ୍ରମାଦ। ହଁ। ସେଇ ସମୟରେ ଭୀମ ଗଦା ଗଦା କରି ପିଟୁଛନ୍ କାହାକେ? ବାବୁରେ, ଦୁର୍ଯ୍ୟୋଧନକେ। ହଁ। ହେଲେ ଦୁର୍ଯ୍ୟୋଧନ ନାଇଁ ମରବା। ହଁ, ତାର ମୃତ୍ୟୁ ଭେଦ କେନ୍ ଜାଗାରେ ଅଛେ? ତାର ମୃତ୍ୟୁ ଭେଦ ହଉଛେ, ଦୁର୍ଯ୍ୟୋଧନର ମୃତ୍ୟୁ ଭେଦ, ତାର ଜାନୁ ଭଗ୍ନ କଲେ ଯାଇକରି ସିଏ ମରବା। ହଁ, ଇ କଥା ନାଇଁ ଜାନି, ବାବରେ, କୃଷ୍ଣ କପଟିଆ କୃଷ୍ଣ ଭଗବାନ ଜାନିଥିଲେ। ହଁ। କେନ୍ତା କଲେ ଜାନିଛ? ବାବରେ, ଟିକେ ଖାସି ଖୁସା ଦେଲେ, ଭୀମସେନ ଦେଖି ପାରଲା। ହଁ। ଖାସି ଦେଲେ ଯେତେବେଳେ, ସେଇ ସମୟରେ ବାବରେ ଭୀମସେନକେ ଦେଖିକରି, ବାବରେ ଦୁର୍ଯ୍ୟୋଧନକେ ଦେଖିକରି, ତାର ଜାନୁକେ ମାର ବୋଲି ଯେତେବେଳେ ଆଖି ଠାରି ଦେଲେ, ତାପରେ ଜାନୁ ଭଗ୍ନ କରିଦେଲେ ଯେତେବେଳେ, ବାବରେ ମରି ଯାଉଛନ୍। ଏଇ ସମୟରେ ଦୁର୍ଯ୍ୟୋଧନ କାଁ ବୋଇଲେ ମରିଗଲା ସମୟରେ, ହଁ। ରେ କପଟିଆ କୃଷ୍ଣ, ତୁ ଠାରିଲୁ ବୋଲି ମତେ ସେ ମାଇଲା, ତୁଇ ଆଖି ଏନ୍ତା ଠାରି ଦେଲୁ ବୋଲିକିରି, ହଁ। ମତେ ମୋର ମୃତ୍ୟୁଭେଦ କଥା ଭୀମସେନ ଜାନିଗଲା, ଆର୍ ମୋର ଜାନୁକେ ମାରେ ଭଗ୍ନ କରିଦେଲା ଯେ ମୁଇଁ ମରିଗଲି। ନା ହେଲେ ହଜାର ହଜାର ଭୀମ ହେଲେ ବି ମତେ ନାଇଁ ମାରି ପାରିଥିତେ। ଯେନ୍ ଆଖି ତୁଇ ଠାରିଛୁ, ହଁ। ତୋର ହେ ଆଖିର ପତା ନାଇଁ ରହୁ ବୋଲିକି ଯେତେବେଳେ ଦୁର୍ଯ୍ୟୋଧନ ଅଭିଶାପ ଦେଲା, ହଁ। ତେଣୁକରି ଦୁର୍ଯ୍ୟୋଧନର ଅଭିଶାପରେ କଳି ଯୁଗର, ବାବରେ, ଜଗନ୍ନାଥଙ୍କର ଆଖିର ପତା ନାଇଁ, ଏନ୍ତା ଏନ୍ତା ନାଇଁ କରିପାରବା, ବୁଝିଲା? ହଁ, ହଁ। ଖାଲି ଏନ୍ତା ଦେଖୁଛ। ହଁ, ହଁ। ହେଲେ ଗୁଟେ କଥା ଗୋ ବାବୁ। ହଁ। ହେଲେ ଆର୍ କେନେ ହରି କାଇଁ କମ୍ କଲ ଯେ ପାହା ବି ତ ତମର ନାଇଁ, ହେ ଭଗବାନଙ୍କର ଚରଣ ମଧ୍ୟ ନାହିଁ, କାହିଁକି? ଭଗବାନଙ୍କର ପାଦ କାହିଁକି ନାଇଁ ନା? ବାବରେ କହିଦେମି, ବାବରେ, ଭଗବାନଙ୍କର ପାଦ କାହିଁକି ନାଇଁ ନା? ଆଗୋ, ଆଗୋ କର୍ଣ୍ଣ ରାଜାର ସତ୍ୟ ପରୀକ୍ଷା କରିବା ପାଇଁ ମୁଇଁ ତ କର୍ଣ୍ଣ ପାଖ ଗଲି ଗୋ ବ୍ରାହ୍ମଣ ହୋଇ। ଭଗବାନ ନିଜେ ବ୍ରାହ୍ମଣ ବେଶରେ ଧଇଲେ, ଆର୍ କର୍ଣ୍ଣ ପାଖକେ ଯାଇଛନ୍ ମହାଦାନୀ କର୍ଣ୍ଣ ପରେ, ଆଇ ତାର କେତେ ଦାନ ଦେଇ ପାରସି ଯେ, ତାର ସତ୍‌କେ ଦେଖିମି ବୋଇଲେ, ତାର ସତ୍‌କେ ବିରମି ବୋଇଲେ ଭଗବାନ, ଆର୍ କର୍ଣ୍ଣ ରାଜା ଘରକେ ଯାଉଛନ୍ ବ୍ରାହ୍ମଣ ରୂପଟେ ଧରିକରି। ବାବରେ, କେନ୍ତା ବତରେ? ଆଗୋ, ଆଗୋ ସେ କର୍ଣ୍ଣ ରାଜାର ସତ୍ୟ ପରୀକ୍ଷା କରିବା ପାଇଁ ମୁଇଁ ତ କର୍ଣ୍ଣ ପାଖ ଗଲି ଗୋ ବ୍ରାହ୍ମଣ ହୋଇ। ଆଗୋ କଥାର ଛଳି କହିଲି କର୍ଣ୍ଣକୁ, କଥାର ଛଳି କହିଲି କର୍ଣ୍ଣକୁ, ଆରେ ତୋର ପୁତ୍ରକୁ ମାରି ଦିଅ ଆମ୍ଭଙ୍କୁ ରେ, ତାର ମାଂସରେ ଆମ୍ଭମାନ। ଆର୍ ତୁଇ ନିଜେ ମାରିବୁ ତୋର ପତ୍ନୀ ରନ୍ଧାଇବୁ, ଆରେ ତୁଇ ନିଜେ ମାରିବୁ ତୋର ପତ୍ନୀ ରନ୍ଧାଇବୁ, ଆର୍ ତେବେ କରିବି ଭୋଜନ ଆରେ କର୍ଣ୍ଣ, ତା ମାଂସରେ ଆମ୍ଭ ମନ।